Hello, hello. बोल भाई प्रेम से। राधे। अरे अति दर्पे हत लंका, अति ମାନସ କୌରବ। ଆରେ ଅତି ଦର୍ପେ ହତ ଲଙ୍କା, ଅତି ମାନସ କୌରବ। ଆରେ ଅତି ଦାନେ ବଲି ବର୍ଦ୍ଧ, ଆରେ ସର୍ବମଦନ୍ତ। ଏ ପିଲେ, ଦେଖଲ କୀର୍ତ୍ତନ? ହଁ। ମିର୍କିଟିଆ କୀର୍ତ୍ତନ ବୋ। ହଁ। କାଏଁ ଗଲା ବିଷୟବସ୍ତୁ ବୋ? ହଁ। ଏ ମାଧବ। ଇହାନି ବିଚରା ଚିକନେଇ ବସଲାନ। ହଁ। ଏ ପିଲା। କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ବେଦ। କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ, କୁଲ କି ଜାଣେ ରମ୍ଭା ସ୍ୱାଦ। ଇହାନି ଚିକନେଇ ବସଲୁ। ଆଶା ଦିଦି ତକ୍ ପଲେଇ ଯାଇଥିଲୁ, ତୁଇ ପରେ ଘରୁଆ କଥା କିଛି ନା କହୁ। ନରେନ୍ଦ୍ର ବାହାକ ପରେ ଭଲ ବାହାକ। ଅପରେସନ ଡୋଜ ପଡଲା ବେଲେ ଇହାନି ଚେଇ ବସଲା ତତେ। ବାବୁ, ଘର ନାହିଁ, ଦ୍ୱାର ନାହିଁ, ପିତା ନାହିଁ, ମାତା ନାହିଁ। ପୁତ୍ର ହେଲା ଯାହିଁ ତାହିଁ ବଏଲୁ। ହେଥିର ଉତ୍ତର ଯେନ୍ ତୁଇ କାଣା ଦେଲୁ? ରକ୍ତ ବୀର୍ଯ୍ୟ ଯେତେବେଲେ ଅସୁରକେ ମାରି ବସଲେ, ଯାହିଁ ପାରି ତାହିଁ ପଡି ବସଲା ବେଲେ, ଏଥିର ଉତ୍ତର ଇଟା ଭାଇ। କେନ୍ ଅସୁରକେ କିଏ ମାରଲା ସେଟା? ହବ ତୁଇ ଦୁଇ ପଢୁ ଆଉ ତୁଇ ଯେନ୍ଟା ଜାନିଛୁ ହେତ୍କିରି ଖାଲି ବକବାର ଲୋକ ତୁଇ। ହଁ। ଅତକା ଦରିଆ ଲୋକ ନୁହେଁ ସେ। ନୁହେଁ। ଯେ ମା ବହେନ ମାନକୁ ତୁଇ ଶିକ୍ଷା ଦଉଛୁ ବଏଲା। ହଁ। ଅକାଟ୍ୟ ବଚନ ତୁଇ ଶୁନିଛୁ କି ନା ଶୁନି ଭାଇ? ଅବେ ଏ ଘର ଜୁଆଁ ପୁଷ୍ପୁତ୍ର, ଶୁନିଛୁ କି ନା ଶୁନି? ଶୁନି ପାରୁଛୁ? ହଁ। କାଁ ବୋଲୁଛନ୍ ଯେ? ଦେଖେଇ ହଉଛେ ମାଲି। ଅତି ଦର୍ପେ ହତ ଲଙ୍କା, ଅତି ମାନସ କୌରବ। ପୁରା ତୁମ ପੜବୁ। ଅତି ଦାନେ ବଲି ବର୍ଦ୍ଧ, ସର୍ବମଦନ୍ତ ଗର୍ହିତଂ ବୋଲା। क्या बात! ଅତି ଗର୍ବ କରି ଲଙ୍କାର ରାବଣ ମରିଲା। ଅତି ଅଭିମାନେ ଦୁର୍ଯ୍ୟୋଧନ ନାଶ ଗଲା। ହଁ। ଅତି ଦାନ ହେତୁ ବୋଲି ପାତାଳକୁ ଗଲେ। ଗଲେ। ସବୁ ଅମଙ୍ଗଳ ଘଟେ ଅତିଶୟ ହେଲେ। ହଁ। ଏ ମାଧବ ଭାଇ, ପହଲା ଭାଇ ମୋର ପ୍ରଶ୍ନର ଉତ୍ତର। ନାଇଁ। ମା ମଙ୍ଗଳା କେଉଁ ଦିନ, କେଉଁ ପକ୍ଷ, କେଉଁ ନକ୍ଷତ୍ରରେ ଅବତାର ନେଇଥିଲେ? ନେଇଥିଲେ। କହେମି, କହେମି, ଫେର ପରେ କହେମି। ହଁ। ଆରେ ବହି ପତ୍ର ନାଇଁ ପଢ଼ି କୀର୍ତ୍ତନ କରୁଛୁ। ଆରେ ମୁଇଁ ମୁଇଁ ବୋଲି କେତେ ଦେଖେଇ ହେଉଛୁ। ଏ ପିଲେ, ଏ କିଛି ନାଇଁ ଜାନି ମାରୁଛୁ ଭାଉ। ଏ କିଛି ନାଇଁ ଜାନି ମାରୁଛୁ ଭାଉ, କିଛି ନାଇଁ ଜାନି ମାରୁଛୁ ଭାଉ, କିଛି ନାଇଁ ଜାନି ମାରୁଛୁ ଭାଉ। ଏ ପିଲା, ଟିକେ ବହି ପତର ପଢ଼ିକରି ଆସ ଆର୍ କୀର୍ତ୍ତନ କରବ। ଆରେ ବହି ପତର ନାଇଁ ପଢ଼ି କୀର୍ତ୍ତନ କରୁଛୁ, ବହି ପତର ନାଇଁ ପଢ଼ି କୀର୍ତ୍ତନ କରୁଛୁ। ମୁଇଁ ମୁଇଁ ବୋଲି କେତେ ଦେଖେଇ ହେଉଛୁ, ମୁଇଁ ମୁଇଁ ବୋଲି କେତେ ଦେଖେଇ ହେଉଛୁ, ମୁଇଁ ମୁଇଁ ବୋଲି କେତେ ଦେଖେଇ ହେଉଛୁ। କିଛି ନାଇଁ ଜାନି ମାରୁଛୁ ଭାଉ, କିଛି ନାଇଁ ଜାନି ମାରୁଛୁ ଭାଉ। କାଏଁ କରି ତମେ ହେତ୍କି ଗର୍ବ କରୁଛ ଭାଇ? କିଛି ନାଇଁ ଜାନି କରି। ହଁ, ହଁ। ଆରେ ମନୁ ଜନମ ପାଇ କରି କେତେ ଗରବ କରୁ। ମନୁ ଜନମ ପାଇ କରି କେତେ ଗରବ କରୁଛୁ। ଉଗଲି ଗଲା ଗୁରସ ଲେଖା ତଲେ ପଡ଼ିଯିବୁ, ଉଗଲି ଗଲା ଗୁରସ ଲେଖା ତଲେ, ଏ ଉଗଲି ଗଲା ଗୁରସ ଲେଖା ତଲେ ପଡ଼ିଯିବୁ। ଉଗଲି ଗଲା ଗୁରସ ଲେଖା ତଲେ ପଡ଼ିଯିବୁ। ହଁ। ଏ କିଛି ନାଇଁ ଜାନି ମାରୁଛୁ ଭାଉ। ୟାର ସାର୍। ଭିକାରୁଣୀ। ଇଟା ତପୋଇ ବିଷୟ। କଣ୍ଟା ହୁଏ ଫୁଲ ତୋ ନାମ ଗାଇଲେ। ଏ ପିଲେ, ଦିନ ହୁଏ ଶୁଭ ତୋ ମୁହଁ ଦେଖିଲେ। ମା, ତୁ ମୋର ମା, ମା ମଙ୍ଗଳା। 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 କେନ୍ତା ବୋ? ହଁ। କଲା ଭିକାରୁଣୀ। ଠେଙ୍ଗା ବିଷୟ। କଣ୍ଟା ହୁଏ ଫୁଲ ତୋ ନାମ ଗାଇଲେ। କଣ୍ଟା ହୁଏ ଫୁଲ ତୋ ନାମ ଗାଇଲେ। ଦିନ ହୁଏ ଶୁଭ ତୋ ମୁହଁ ଦେଖିଲେ। ଦିନ ହୁଏ ଶୁଭ ତୋ ମୁହଁ ଦେଖିଲେ। ମା, ତୁ ମୋର ମା, ମା ମଙ୍ଗଳା। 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 ଜଗତ ଜନନୀ ମଙ୍ଗଳକାରିଣୀ, ତୋର ତଲେ କରୁଛି ଦଇନି। ଜଗତ ଜନନୀ ମଙ୍ଗଳକାରିଣୀ, ତୋର ପାଦ ତଲେ କରୁଛି ଦଇନି। ଜଗତ ଜନନୀ ମଙ୍ଗଳକାରିଣୀ, ତୋର ପାଦ ତଲେ କରୁଛି ଦଇନି। ଜଗତ ଜନନୀ ତୋର ପାଦ ତଲେ କରୁଛି ଦଇନି। ତୋର ଦୟା ହେଲେ ମାଗୋ ଦୁନିଆ ଜିତିବି, ତୋର ଦୟା ହେଲେ ମାଗୋ ଦୁନିଆ ଜିତିବି। ସୁଖେ ସୁଖେ ତୋର ନାମ ନିତି ଗାଉଥିବି। ମା, ତୁ ମୋର ମା, ମା ମଙ୍ଗଳା। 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 ଏ ପିଲେ। ଓ। ହଁ। ଇଟା ଗୁଟେ ଶୁଣି ପାରିଲି ଟେ। ହଁ। ନାଇଁ ବୁଝଲୁ? ଓ। ଆମର ଆଜ୍ଞା ମାନେ ସଭେ ଇନୁ ଉପସ୍ଥିତ ଅଛନ୍। ହଁ। ମତେ ଚାରଟା କି ପାଞ୍ଚଟା ପ୍ରଶ୍ନ ପଚରାଇଛେ, ଗୁଟେ ବି ଉତ୍ତର ଦେଇ ନା ପାରଲୁ ବେଲା। ହଁ। ଗୁଟେ ଗୁରୁ ବନ୍ଦନା ବାଦ୍ୟଟେ ବଜେଇଛେ। ବଜେଇଛେ। ଆର୍ ଗୁଟେ ଦୁର୍ଗାଙ୍କର ତାଣ୍ଡବଟେ ବଜେଇଛେ ବେଲା। ବଜେଇଛେ। ଦୁର୍ଗା ତାଣ୍ଡବ ତ ନା ବଜେଇ ଭାଇ, ବଜେଇଛେ ବୋଲି କାଇଁ ଠକୁଛୁ ଲୋକ? ଠକୁଛୁ। ଦୁଇ ଧାଡ଼ି ଖାଲି ବଜାଲୁ ଆର୍ ବଜେଇଛେ ଦୁର୍ଗା ତାଣ୍ଡବ ବୋଲଛୁ। ହଁ। ହେଟା ଦୁର୍ଗା ତାଣ୍ଡବ ନୁହେଁ ସେ ଭାଇ। ନୁହେଁ ସେ। ମତେ ବଏଲା, ହଁ। ଭନ୍ନୀ ବାଦ୍ୟ ତୁଇ ବଜେଇ ନାଇଁ ଜାନଲୁ। ନାଇଁ ଜାନଲୁ। ଆରେ 2 ମିନିଟ ଥି କେନ୍ତି ବଜାତି 16ଟା ବାଦ୍ୟ? ହଁ। ଏ, ହଁ। ମୁଇଁ କେନୁ ଘର ଜୁଆଇଁ ରହିଲି ଯେ କହିଲୁ ଯେ ମୁଇଁ ତୁଇ ଘର ଜୁଆଇଁ ହେଇଛୁ ବୋଇଲି ଆଜ୍ଞା? ହଁ। ନା ବୋଲି, ତୁଇ ତୋର କାର ସମ୍ପତ୍ତି ଖାଉଥିବୁ ଯେ କହବୁ ମୋର ଦୋଷ ଏଟା। ହଁ। ମୁଇଁ ଘର ଜୁଆଇଁ ରହିଛେଁ ଯେ ତୁଇ କହୁଛୁ, ତୁଇ ଘର ଜୁଆଇଁ ରହିଛୁ ନା ବୋଲବାର ଗୋ ଭାଇ ମୁଇଁ। ତୁଇ କାଁ କରି ତୋର ଦିହିକେ ନଉଛୁ? ହଁ। ମୁଇଁ ବୋଇଲି, ଭଉଣୀ ଘରେ ଭାଇ କୁକୁର ସମାନ। ସମାନ। ଆର୍ ଶଶୁର ଘରେ ଜୁଆଇଁ କୁତ୍ତା ଠାରୁ। ହଁ। ଇଟା ମୁଇଁ କହିଛେଁ ଭଲା ଯେ। ହଁ। ଅକାଟ୍ୟ ବଚନ। ଲେଖା ହେଇଛେ, ଅକାଟ୍ୟ ବଚନ କହୁଛେ, ମୁଇଁ ଘର ଜୁଆଇଁ ରହିଲି ବୋଲଛେ। ହଁ। ତୁଇ ଘର ଜୁଆଇଁ ରହିଲୁ ମୁଇଁ ନା ବୋଲବା। ନା ବୋଲବା। ଯଦି ରହିଥିବୁ ବୋଇଲେ ମୁଇଁ କହି ନା ପାରେ। ନା ପାରେ। ନିଜର ସମ୍ପତ୍ତି ନା ଉଠଲେ ପରଟାକେ ଆଶା କରସନ୍ କି ନି? ହଁ, ହଁ। ବେଟା ଲାଜୁଛେ। ବୋଲବୁ। ବୋଲବୁ। କିଏ ଗୁଟେ ଆବାର ଥିଲା ନା, ସେ ପରେ ଶାନ୍ତନୁ। ହଁ। ହେତେଲେ କହେ, ହଁ ବୋଲେ। ମନୁ ଜନମ ପାଇଛୁ, ହେ ତୁଇ ଭୁଲି ନାଇଁ ଯିବୁ ରେ। ମିଛ ମାୟା ଜାଲେ ହେ ମନ ଘାଟି ନାଇଁ ହେବୁ ରେ। ମରା, ମରା ରେ, ଖାଇ ନେଲେ ଫେଫଲ ପକେଇ ନେବୁ। ଏ କାଲୁ। ଏ କାଲୁ। ମରା, ମରା ରେ, ଗଲା ବେଲେ ବାଟେ ଖାଇ ନେବୁ। ତେଥର ତୁଇ ମରି ଯିବୁ, ଆମେ ତତେ ଦେଖି ଯିମୁ। ଇହାନି କିଏ ଫୋନ କରିଛେ ରେ? ୱାର୍ଡ ମେମ୍ବର ମାନେ ଫୋନ କରୁଛନ୍ କା, କେନୁ କଲ୍ୟାଣ ମଣ୍ଡପ ନା ଭୋଜି। ଲେଲେନ୍ଦା। ଆସୋ, ଆସୋ। ସେ ଗେଲ ଫୋନ କରିଥିବା। ହଁ। ଇଏ ବା ଗେଲ କେ ରେ? ଗେଲ। ସବୁ। ହଁ। ସୁଛେ। ଅଙ୍ଗନବାଡି ନାଇଁ ଯାଉ? ଯିବୁ, ଗୁରୁବାର ଦିନ ଅଣ୍ଡା ନାଇଁ ଖାଉ? ନାଇଁ ଖାଉ। ଅଣ୍ଡା ଖାଉଥିବୁ, ଚାଟୁଥିବୁ, ଖାଉଥିବୁ। ବେଡ଼ା ହସୁଛେ, ନିର୍ଗୁଣି କାଠି ନାଇଁ କରୁ ରେ। ନାଇଁ କରୁ ରେ। ଏ ପିଲେ, ମନୁ ଜନମ ପାଇଛୁ, ମନୁ ଜନମ ପାଇଛୁ, ତୁଇ ଘୁରି ନାଇଁ ଯିବୁ। ହରେ ନାମ। ବାଉରା, ବାଉରା ରେ। ବାଉରା, ବାଉରା ରେ। ହରେ ନାମ ତୁଇ ଗାଉଥିବୁ। ହଁ। ନାଇଁ ଦେଖ ବେଲା। ହଁ। ତୋର୍ ତଲେ। ବଡ଼ ବଡ଼ ଦିଶ। ଆରେ ଦୁଇ ଦିନିଆ, ଦୁଇ ଦିନିଆ, ଦୁଇ ଦିନିଆ, ଦୁଇ ଦିନିଆ। ଖାଟି ନାଇଁ ହେବୁ। ଖାଟି ନାଇଁ ହେବୁ। ଦୁଇ ଦିନିଆ, ଦୁଇ ଦିନିଆ, ଦୁଇ ଖାଟି ନାଇଁ ହେବୁ। ଦୁଇ ଦିନିଆ ହେବୁ। ଘାଟି ନାଇଁ ହେବୁ, ଇ ଜୀବନ। ବାଉରା, ବାଉରା ରେ, ହରେ ନାମ। ବାଉରା, ବାଉରା ରେ, ହରେ ନାମ ତୁଇ ଗାଉଥିବୁ। ଏ ମାଧବ। ବାଉରା, ବାଉରା ରେ, ହରେ ନାମ ତୁଇ ଗାଉଥିବୁ। ବାଉରା, ବାଉରା ରେ, ହରେ ନାମ ତୁଇ ଗାଉଥିବୁ। ଏ ପିଲା, ହଁ। କବି ଗୁଟେ କଥାଟେ ପ୍ରମାଣ ଦେଇଛନ୍। ହଁ। କାଁ ବୋଲୁଛନ୍? କାଁ ବୋଲୁଛନ୍? ମାଛି ଥିସନ୍ ଦୁଇ ପ୍ରକାରର ପିଲା। ହଁ। କେନ୍ କେନ୍ ମାଛି? ପୁଷ୍ପ ଉଦ୍ୟାନରେ ମକ୍ଷିକା ମଧୁ ସଂଗ୍ରହ କରେ। ହଁ। ପୁଷ୍ପ ଉଦ୍ୟାନରେ ମକ୍ଷିକା ମଧୁ ସଂଗ୍ରହ କରେ। ନେଇଣ ତାର ସୁବାସ ଏକ ଫେଣା ଚିଆରେ। କାହିଁ ଥିଲେ ସଲେ ଆସିଲେ ମଳମୂତ୍ରର ମାଛି। ନ ଜାଣି ତାର ସୁବାସ ବୋଲୁଛନ୍ତି ଛି, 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 ଛି। ଆଲୁଚପ୍ ଖାଇଲୁ କି ଫେର୍ ସକାଲର ଲାଗି ରଖଲୁ? ରଖଲୁ। ମାରି ଇନେ ରେ ସବୁଆଡେ ମାରି, ଆଗକେ ଟିକେ ଦେଖେ ହିନି। ହଁ। ଇତାନୁ ଜହ ଗ୍ୟାରେଣ୍ଟି ମାଲି ଆର୍ କାହିଁ ନା ନମା ଦ। ବେଶ। ତୁ ଏଟା ନା ଜାନ। ହଁ। ଇତାକେ ଯେନ୍ ଗାଡ଼ି ନ କାଲ ବୁଝଉଥିଲୁ, ଆଶା ଦିଦିର କଥା କିଏ ପହଲା ଓପନିଂ କରୁଥିଲା? ହଁ। କିଏ ପହଲା ଷ୍ଟାର୍ଟ କରୁଥିଲା? ମୁଇଁ। ହଁ। ହେନ୍ତା ଡୋଜ ମାନେ ପଡୁଛି, ଯେନ୍ଟା କି ତାର ମାନେ ଅପରେସନ ହେଲେ ବି ସିଲେଇ ଛାଡି ଯାଉଛି। ହଁ। ପୁରା ହାର୍ଟ ଟଚ୍। ସୁଭାଷ ପହଲା। ଯିବୁ। ହଁ। ହଉ। ଏ କେତେ କେତେ ପାପୀ ତରି ଯାଇଛନ୍ ନାକେ ଧରି, ତାର୍ ନାଁ ଗାଉଥିଲେ ଭବୁ ହେଇଯିବୁ ପାରି। କେତେ ପାପୀ ତରି ଯାଇଛନ୍ ନାକେ ଧରି, ତାର୍ ନାଁ ଗାଉଥିଲେ ପାରି। କେତେ କେତେ ପାପୀ ତରି ଯାଇଛନ୍ ନାକେ ଧରି, ତାର୍ ନାଁ ଗାଉଥିଲେ ଭବୁ ହେଇଯିବୁ ପାରି। କେତେ ପାପୀ ତରି ଯାଇଛନ୍ ନାକେ ଧରି, ତାର୍ ନାଁ ଗାଉଥିଲେ ପାରି। ଗୁଣ ଦାନ ପାଇଛ ତୁଇ ଭୁଲି ନାଇଁ ଯିବୁ, ମିଛ ମାୟା ଜାଲେ ମନ ଘାଟି ନାଇଁ ହେବୁ ରେ। ଏ ବାଉରା, ବାଉରା ରେ। ଓ। ହଁ। ଦୁର୍ଗା ପୂଜା ନାଇଁ। ହଁ। ହଁ। ସାର୍, ଜଲଦି କର। ସୀମା। ହଁ। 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 ନାଇଁ। ତଲପଟି, ତଲପଟି। ହଁ। ହଁ। ନି ଦେବା। ହଁ। ବେଶ। ତୋଳ। ହଁ। ତୋଳ। କିନ୍ଦ୍ରୁଛ। ତୋଳ। ତୋଳ। ହାଡ଼, ହାଡ଼। ନାଇଁ ଡରବୁ। ହଁ। ହଁ। ତାରା, ଗୁଟେ କଥା ଦେଖ, ଆଜ୍ ମୁଇଁ ସତ୍ୟ ପରଛା ମୋର୍ ପ୍ରତ୍ୟକ୍ଷ ଆଖି ଦେଖିଲି। ହଁ। ଲୋକ୍ ଗଞ୍ଜେଇ ପିଇସନ୍ ସିନା, ପୁରା ଗୁଟା ଗୁଟା ଖାଇ ନେଲେ ପୁରା। ବେଶ। ନରେନ। ତମେ ଗୁଟା ଗୁଟା ଖାଇଲ କେଁ? ହଁ। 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 କିରିୟା କର। ଦେଖିଲି। କର। ଘର କୁଟୁମେ ସଭେ ଭଲ। ଅନ୍ଧୁ ହେଇଗଲାନ। ଅନ୍ଧୁ ହେଇଗଲାନ। ଟେମ୍ପୁ। ଟୋଡ଼ୋ। ହଁ। ଏ ପିଲେ, ଏ ବାଉରା, ବାଉରା ରେ, ହରି ନାମ ଗାଉ। ବାଉରା, ଆସୁ। ବିଷୟବସ୍ତୁ। ହଁ। ଏ ପିଲେ, ଓ। ପିଲାମାନେ ବୋ। ଓ। ତ ମୁଇଁ କହିଥିଲି ମୋର ମାଧବ ଭାଇକେ, ହଁ। ଦୀପ ମଧ୍ୟେ ହସ୍ତଗିରି, ହସ୍ତଗିରିରେ କେତେ ଅନ୍ତର ଗୁଟେ ଦୀପଟେ ଥିଲା, ସେ ନଗରଟେ ଥିଲା ସେ ତାର ଭିତରେ। ବେଶ। ସେ ନଗର ନାଁ କାଣା? କାଣା? ସେ ନଗରରେ ତନୟବନ୍ତ ବୋଲି ଗୁଟେ ସାଧବଟେ ରହୁଥିଲା। ହଁ। ତାର ସାତଟା ପୁଅ ଥିଲେ। କିଏ? ଏବଂ ଅଲି ଅଲି ଗୁଟେ ଏକମାତ୍ର କନ୍ୟା ଥିଲା, ଯାର ନାଁ ହଉଛେ ତପଇ। ହଁ। ତ ତପଇ ଯେତେବେଲେ ବାବୁ ଗାଁ ଖୋଲି ଖେଲୁଛେ ତାଙ୍କର ସାଙ୍ଗର ମେଲରେ। ହଁ। ଇ ସମୟରେ କାଣା ହେଇଛେ, ଗୁଟେ ରାଣ୍ଡି ବ୍ରାହ୍ମଣୀଟେ ହେଇଛେ, ତାର ବିଷୟବସ୍ତୁ କେନ୍ତା ହଉଛେ? ଏ ପିଲେ, ଆରେ ବୋଲଇ ବ୍ରାହ୍ମଣୀ ଆଲୋ ତପଇ, ବୋଲଇ ବ୍ରାହ୍ମଣୀ ଆଲୋ ତପଇ। ଆସୁଛେ ଧୀରେ ଧୀରେ କରି ଆବା, ଆରେ କେତେ ଦିଆତା। ଆରେ ବୋଲଇ ବ୍ରାହ୍ମଣୀ ଆଲୋ ତପଇ, ବୋଲଇ ବ୍ରାହ୍ମଣୀ ଆଲୋ ତପଇ। ମା ବାବାଙ୍କର ଏକ ଝିଅ ତୁହି। ତୋ ପରି ଥିଲେ, ତୋ ପରି ଥିଲେ, ତୋ ପରି ଥିଲେ, ତୋ ପରି ଥିଲେ। ଗଢ଼ାଇ ଖେଲନ୍ତି, ଗଢ଼ାଇ ଖେଲନ୍ତି, ଗଢ଼ାଇ ଖେଲନ୍ତି। ତୋର ବାଗି ଯଦି ଝି ହେଇଥିତି, ମୁଇଁ କାଣା ଗଢ଼େଇ ବୋଲତି? କାଣା? ଆରେ ସୁବର୍ଣ୍ଣର ଚାନ୍ଦ ସୁବର୍ଣ୍ଣ ବୋଲାଇ, ସୁବର୍ଣ୍ଣର, ସୁବର୍ଣ୍ଣ ବୋଲାଇ, ସୁବର୍ଣ୍ଣର ଚାନ୍ଦ ସୁବର୍ଣ୍ଣ ବୋଲାଇ, ସୁବର୍ଣ୍ଣର ଚାନ୍ଦ ସୁବର୍ଣ୍ଣ ବୋଲାଇ। ଏ ପିଲେ, ତ କାଁ ବୋଲଛେ? କାଁ ବୋଲଛେ? ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜ୍ଞ ଜନ। ଆରେ ଗୋଟି ଗୋଟି କରି ତାହା କରିବି ଗାୟନ, କରିବି ଗାୟନ କି ହୋ କରିବି ଗାୟନ, କରିବି ଗାୟନ କି ହୋ କରିବି ଗାୟନ। ଇହାଦେ ବଜା। ଓ। ଆମର ନରେନ୍ଦ୍ର ବାହକ ବଜେଇଛନ୍। ହଁ। ଗୁପକୁଡୁ ବାଦ୍ୟ। ଆର୍ ଆଜ୍ଞାମାନେ ସମସ୍ତେ ଦେଖିଛନ୍ ଇନୁ। ଦେଖିଛନ୍ କି ନା ଦେଖି? ଯେନ୍ଟା ବଜେଇଛେ ସେଟା ଦେଖିଛନ୍। ହଁ। ଯେନ୍ ଯେନ୍ଟା ନା ବଜେଇ ଆମେ ସେଟା ବଜାମା। ହଁ। ଆର୍ ଆଜ୍ଞାମାନକୁ ଦେଖାମା। ବେଶ। ଆସୁ। ଏ ପିଲେ, ଓ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜ୍ଞ ଜନ, ଗୋଟି ଗୋଟି କରି ତାହା କରିବି ଗାୟନ। କରିବି ଗାୟନ କି ହୋ, କରିବି ଗାୟନ, କରିବି ଗାୟନ କି ହୋ, କରିବି ଗାୟନ। ଓ। ହଁ। ବଜାଲେ। ବଜ। ନୁହେଁ ସେ। ହଁ। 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 ଭଲ୍। ହଁ। ଏ ପିଲେ, ଆରେ ସାଧବ ଯେ ବଣିଆକୁ ଡକାଇ ଆଣିଲା, ସୁବର୍ଣ୍ଣର ଚାନ୍ଦ ସେ ଯେ ଗଢ଼ିବାକୁ ଦେଲା। ଜୟ ରାମ, ଜୟ ରାମ ରାଜୀବ ଲୋଚନ। ଓ, ହଁ, ହଁ। ହଁ। ନବୀନକେ ପଚରା। ହଁ। ଆରେ ସାଧବ ଯେ ବଣିଆକୁ ଡକାଇ ଆଣିଲା, ସୁବର୍ଣ୍ଣର ଚାନ୍ଦ ସେ ଯେ ଗଢ଼ିବାକୁ ଦେଲା। କରିବି ଗାୟନ, କରିବି ଗାୟନ, କରିବି ଗାୟନ, କରିବି ଗାୟନ। ହଁ। ତ ବାବୁ, ଯେତେବେଲେ ତପୋଇ ରୁଷିଛନ୍, ହଁ। ସାଧବ ପଣିଆକେ ଡାକିକରି ସୁବର୍ଣ୍ଣର ଚାନ୍ଦ ଗଢ଼ିବାର୍ କେ ଦେଇଛନ୍। ହଁ। ଆରେ ଅଧା ଚାନ୍ଦେ ମଲେ ବାପା, ପୂର୍ଣ୍ଣ ଚାନ୍ଦେ ମା, ଦଶ ବିଧି କ୍ରିୟା ସାରି ଗଲା। କରିବି ଗାୟନ, ଦେହ କରିବି ଗାୟନ। ଅଧା ଚାନ୍ଦେ ମଲେ ବାପା, ପୂର୍ଣ୍ଣ ଚାନ୍ଦେ ମା, ଦଶ ବିଧି କ୍ରିୟା ସାରି ଜଗୁ ଗଲା। କରିବି ଗାୟନ, ଦେହ କରିବି ଗାୟନ, କରିବି ଗାୟନ, ଦେହ କରିବି ଗାୟନ। କପି କାହିଁ କରମୁ ଆମେ? ହଁ। ବେଶ। କଲେ, କଲେ। ହଁ। ତ ବାବୁ, ଇନୁ ବିଷୟଟା ଇନୁ ହେଲା, ଇନୁ ଆଗକେ ନେବ ଭାଇ। ଅଧା ଚାନ୍ଦେ ମଲେ ବାପା, ପୂର୍ଣ୍ଣ ଚାନ୍ଦେ ମା। ବିଷୟ ଇନୁ ହେଲା, ଇନୁ ଟିକେ ଆଗକେ ବଢ଼ାବ। ତ ଆସବା ଗୀତଟେ କେନ୍ତା ପ୍ରକାର, ଏ ପିଲେ? ଆସ। ହେ ବେଲେ, ବେଲେ, ଲୁହ ଏଠି ଜାଗା ବଦଲାଏ। ହ୍ୟାଲୋ। ଓଠ ତଳେ ଲୁଚିଥିବା ହସ ଧୋଇନିଏ। ଏଠି ଜୀବନର ମାନେ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି। ଏଠି ଜୀବନର ମାନେ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି। କିଏ ଜାଣେ କେତେବେଳେ ଦଇବ ଦବରେ।